ເປັນມາມ່າຂອງຫວຽດນາມພີ່ນ້ອງເນາະ ໜຶ່ງແກັດເດີ. ດີໃຈບໍ່ບາດນີ້? ໂດຍ. ແນມກ້ອງເດີ ແລ້ວກໍປາກະປ໋ອງພີ່ນ້ອງ ຂອງໃຊ້ໃນຄອບຄົວມີ. ກັບສະບາຍດີພີ່ນ້ອງ ສະບາຍດີປ້າລຸງອາ ນ້າບ່າວນ້າສາວ ທັງພາຍໃນ ແລະ ຕ່າງປະເທດເດີ. ພົບພໍ້ກັບບ່າວຈ້ອຍເຊັ່ນເກົ່າເຊັ່ນເຄີຍພີ່ນ້ອງ. ພີ່ລະ ມື້ນີ້ເດີນທາງເຂົ້າມາທາງບ້ານນ້ອງຕຽງພີ່ນ້ອງ FC ເພິ່ນກໍຖາມຫາຫຼວງຫຼາຍວ່າ ບໍ່ເຫັນນ້ອງຕຽງອີກວ່າ. ມື້ນີ້ມາທາງບ້ານນ້ອງເພິ່ນລະພີ່ນ້ອງ ມາຫຼິ້ນມາຢ້ຽມຢາມພີ່ນ້ອງເນາະ. ໄປຫານ້ອງເພິ່ນເລີຍ. ນີ້ພີ່ນ້ອງ ຢູ່ກັບນ້ອງຕຽງ ແລ້ວກັບຍາຍເພິ່ນ ກັບ ອັນນີ້ຫຼານບໍ່? ຫຼານ. ເອົາ ນ້ອງຕຽງຍົກມືສະບາຍດີ FC ແດ່. ໂອ້ຍ ຕ້ອງແມ່ນອາຍກະເດັກກະດໍ້ເນາະ ລາວກໍເນາະ. ເອົາ ອາຍະ ສະບາຍດີ FC ແດ່. ເອົາ ສະບາຍດີ. ຢູ່ພ້ອມໜ້າພ້ອມຕາກັນມື້ນີ້ພີ່ນ້ອງເອີຍ. FC ກໍຖາມຫາຫຼາຍເດ້ ນ້ອງຕຽງເພິ່ນນີ້ກະ. ມາແຕ່ໃສນີ້ ຄືນຸ່ງເຄື່ອງແບບນີ້? ມາແຕ່ໃສລະ? ມາຫາໜໍ່ໄມ້. ຫາໜໍ່ໄມ້. ອໍ ໃສລະໜໍ່ໄມ້ນະ? ແມ່ນໄດ້. ຫາໜໍ່ໄມ້ມາກິນບໍ່? ໂອ້ ເອົາມາແກງກິນເນາະ ມາຕົ້ມມາແກງເນາະ ໜໍ່ໄມ້ ໜໍ່ໄມ້ເຂົາຈູດໄຮ່ນີ້. ປ້າ ຕະມືດຄຶ້ມຂະໜາດເດ້ພີ່ນ້ອງ ອົບອ້າວ ຮ້ອນເນາະ. ຮ້ອນເດ້. ໄດ້ບໍ່ໜໍ່ໄມ້ ໄດ້ຫຼາຍບໍ່? ໄດ້ພໍແກງຫຼືພໍຕົ້ມ? ພໍກິນນີ້ ພໍແກງ ພໍແກງນີ້ເນາະ. ນີ້ແຫຼະພີ່ນ້ອງ ນ້ອງຕຽງມັນກໍຢູ່ກັບຍາຍ ຢູ່ກັບຍາຍເພິ່ນນະ ຢູ່ກັນສອງສາມຄົນກັບອ້າຍເພິ່ນຜູ້ໜຶ່ງ ໃນຄອບຄົວເພິ່ນພີ່ນ້ອງ. ນ້ອງຕຽງເພິ່ນກໍເປັນສາວຊົນນະບົດພີ່ນ້ອງເອີຍ ບໍ່ໄດ້ມີຄວາມຮູ້ເນາະ ເປັນສາວບ້ານນອກບ້ານນາພີ່ນ້ອງ. ແຕ່ວ່າເທີສວຍເດ້ ນີ້ຍັງບໍ່ທັນໄດ້ແຕ່ງໂຕເດ້ ຖ້າຈັບແຕ່ງໂຕນິດໜຶ່ງນີ້ ໃຫ້ງາມຂຶ້ນເລີຍເນາະ. ມື້ໜ້າແຕ່ງໂຕງາມໃຫ້ອ້າຍຖ່າຍເດີ. ມື້ນີ້ເອົາແບບ ແຕ່ງເຈົ້າງາມ ເອົາແບບຕົວຈິງເລີຍມື້ນີ້ເນາະ ພີ່ນ້ອງເນາະ ໃຫ້ເບິ່ງວ່າຊັ້ນຊະ. ຈູດແລ້ວບໍ່ໄຮ່ແມ່ເຖົ້າ? ຈູດແລ້ວ. ຈູດແລ້ວ ຮື້ແລ້ວ? ຮື້ແລ້ວ ໝົດແລ້ວ. ຮື້ໝົດແລ້ວ ລໍຖ້າແຕ່ປູກເນາະ ຫຼືວ່າປູກແລ້ວບໍ່? ຍັງບໍ່ທັນປູກ. ຖ້າຝົນຕົກເນາະ. ຖ້າຝົນຕົກກ່ອນ. ອັນນີ້ຖາມຍາຍເພິ່ນວ່າປູກເຂົ້າໄຮ່ພີ່ນ້ອງ ປູກເຂົ້າໄຮ່ນີ້ມັນຫຍັງກໍເຂົາເອີ້ນ ພາສາບາລູວ່າຫຍັງກໍ ຫຼືເຈືອດບໍ່? ເຈືອດ. ເຈືອດ ເຈືອດເນາະ ເຈືອດ ເຈືອດໂດຍ ເຈືອດໂດຍ. ໄກບໍ່ໄຮ່ເຈົ້ານະແມ່ເຖົ້າ? ບໍ່ໄດ້ໄກປານໃດ ພໍໄປ. ໂດຍ ແມ່ເຖົ້າວ່າບໍ່ໄກລະຢ່າ ແລ້ວບໍ່ໄປກໍຢ່າ. ຄັນແມ່ເຖົ້າວ່າໃກ້ໆນີ້ກໍພໍແຮງແລ້ວ. ຄັນແມ່ເຖົ້າວ່າບໍ່ໄດ້ໄກປານໃດນີ້ ໂອ້ຍ ໄດ້ລະເປັນກິໂລພີ່ນ້ອງເອີຍ. ຂຶ້ນພູບໍ່? ບໍ່ ຖຽງ. ເບິ່ງ ໝູ່ອັນເຂົ້າມາຖ່າຍນີ້ກໍຈັກເຮັດຫຍັງຢູ່ເພິ່ນກໍ ສົມກໍຍັງນ້ອຍເນາະພີ່ນ້ອງ. ແຕ່ກ່ອນເພິ່ນນ້ອຍໃຈເດ້ພີ່ນ້ອງ ເຫັນບ່າວຈ້ອຍໄປແຈກຂອງ ເພິ່ນບໍ່ໄດ້ນຳ ເພິ່ນວ່າ ໂອ້ຍ ບ່າວຈ້ອຍນີ້ບໍ່ໃຫ້ຫຍັງເລີຍເນາະ. ກໍບໍ່ໃຫ້ແລ້ວ ໂຕບໍ່ໃຫ້ຖ່າຍເນາະ. ເຈົ້າ. FC ກໍບໍ່ເຫັນ FC ບໍ່ເຫັນແລ້ວເພິ່ນກໍບໍ່ໄດ້ແລ້ວພີ່ນ້ອງເນາະ ພີ່ນ້ອງເນາະ. ລາວນ້ອຍໃຈແລ້ວ ລາວຈົ່ມໃສ່ຍາຍລາວວ່າ ໂອ້ຍ ບ່າວຈ້ອຍນີ້ມາໄປແຈກຂອງໃຫ້ຜູ້ນັ້ນຜູ້ນີ້ ບັດນ້ອງບໍ່ເຫັນມາແຈກໃຫ້ຫັ້ນນະ. ໂອ້ຍ ບ່າວຈ້ອຍກໍວ່າເຈົ້າບໍ່ເຄີຍໃຫ້ອ້າຍຖ່າຍຈັກເທື່ອ ເຈົ້າກໍບໍ່ໄດ້ເດ້ເນາະ FC ກໍບໍ່ເຫັນ. ພີ່ນ້ອງ ຈະໜ້ອຍໄດ້ກັນນະ ໃຫ້ອ້າຍຖ່າຍດູ ມີ FC ຮັກແພງເພິ່ນກໍຝາກມາໃຫ້ເຄື່ອງຂອງ ຂອງໃຊ້ຂອງ ໃນໝູ່ຖ່າຍນີ້ຍັງຫວຍ. ໂອ້ ບ່າວຈ້ອຍກໍບໍ່ຮູ້ວ່າເພິ່ນອາຍ ອາຍສັງກະດັກກະດໍເນາະ ອາຍຈົນບໍ່ມີວົງວຽນເລີຍນະພີ່ນ້ອງ. ອາຍ ມັນບໍ່ເຄີຍ ບໍ່ເຄີຍ ຜູ້ ເຄີຍເວົ້າ ບໍ່ເຄີຍປາກ. ຄົນມັກປາກນະ. ປ້າ ຕະນຸ່ງເສື້ອກັນໜາວນີ້ບໍ່ຮ້ອນບໍ່? ອົບຜິວກະດໍເນາະ. ບໍ່ເຫັນເພິ່ນແຕ່ງໂຕງາມຈັກເທື່ອພີ່ນ້ອງເອີຍ. ເບິ່ງມື້ໜ້າເບິ່ງ ແລ້ວຊິຈັບແຕ່ງໂຕກ່ອນ. ແຕ່ງໂຕເຈາະເຕເມື່ອຍນີ້ ເອົາອັນນີ້ ນຸ່ງເຄື່ອງງາມໆໜ້ອຍໜຶ່ງ. ມີໜ້າອີກ. ໂດຍ ໂດຍ ໂດຍ. ແຕ່ວ່າບໍ່ແຕ່ງເພິ່ນກໍງາມໄປແລ້ວນີ້ພີ່ນ້ອງນີ້ເນາະ. ຍິ້ມແດ່. ປິ່ນໜ້າມາພີ້ມາ ປິ່ນໜ້າມາ ເຮັດງາມໆນະ. ມື້ນີ້ມີຂອງມາໃຫ້ເດ້ ມື້ນີ້ໄດ໋. FC ຜູ້ໃຫຍ່ໃຈບຸນຈາກເມືອງໄທ ເພິ່ນຝາກມາໃຫ້. ດຽວຊິມີຫຍັງ ດຽວຊິເບິ່ງນຳກັນຈັກໜ້ອຍເດີ. ໂດຍ ວ່ານີ້ ມັນມາຍິກຄິ້ວໃສ່ກັນອີກ. ໂອ້ ປາຍ ໂດຍ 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 ອ້າຍຈ້ອຍ ວ່ານີ້. ໂອ້ຍ ອຽນປືນຕາ ປືນຕັງທີແທ້ນະ ຈອນ. ໂດຍ ອ້າຍຈ້ອຍ ວ່າເດີ. ຕ້ອງເວົ້າໂດຍອອກມາ ເວົ້າມາໂລດ. ເອື້ອຍເຈົ້າບໍ່ໄດ້ມາເລີຍເນາະ ເອື້ອຍເຈົ້າເນາະ. ບໍ່ ບໍ່ມາເລີຍ ຫາເງິນ ໄປຫາເງິນ. ເອື້ອຍ ພີ່ສາວລາວນີ້ກໍເປັນແມ່ຮ້າງພີ່ນ້ອງ ບໍ່ໄດ້ມາເລີຍ ໄປທຳງານຮັບຈ້າງ. ອັນນີ້ລູກອ້າຍ ບໍ່ແມ່ນລູກເອື້ອຍເພິ່ນນີ້ ລູກຜູ້ນີ້ນະ. ລູກອັນນີ້ ນີ້ເອີ້ນລະບ່າວພໍ່ມັນ. ລູກນາບ່າວ. ກິນຫຍັງສະມື້ແລງນີ້ນະ ໄດ້ຫຍັງກິນ? ກິນເຂົ້າກັບຫຍັງ? ມື້ນີ້ກິນຫຍັງສະ ມື້ນີ້ກິນຫຍັງ? ເອົາ ຖາມມື້ກີ້ນີ້ນະ ມື້ເຊົ້ານີ້ກິນເຂົ້າກັບຫຍັງສະ? ຮະ? ກິນໜໍ່ໄມ້ ໜໍ່ໄມ້. ເວົ້າດັງໆເດີ ອ້າຍຈ້ອຍບໍ່ມີໄມໃສ່ໃຫ້ FC ບໍ່ໄດ້ຍິນນະ. ຮ້ອນແຮງພີ່ນ້ອງ. ດຽວເຮົາຄ່ອຍຖ່າຍໄປ FC ເຈົ້າຫຼາຍໆ ເພິ່ນຫັດຊິມີຄວາມຮັກແພງດອກ ບໍ່ຕ້ອງນ້ອຍໃຈເດີ. ໂດຍ ວ່າແມ່. ໂດຍ. ນັ້ນລະບໍ່? ຖ່າຍຈັກເດືອນໜຶ່ງນີ້ ບໍ່ຊິເວົ້າບໍ່ເປັນບໍ່ເນາະ? ຂໍໃຫ້ມີຄວາມຮ່ວມມືນຳອ້າຍຈ້ອຍເດີ ອ້າຍຈ້ອຍຈັບແຕ່ງເລັກໆນ້ອຍໆນີ້ FC ພຽບເລີຍເດີ. ອ້າຍມາຖ່າຍແລ້ວໄປໂລດ ໄປຖ່າຍຕຳເຂົ້າຕັກນ້ຳ ເຮັດຢູ່ເຮັດກິນ. ເບິ່ງອັນ ອ້າຍຈ້ອຍໄປຖ່າຍນ້ອງໃຈ ເຫັນບໍ່? ໄປຖ່າຍມື້ໜຶ່ງເດ້ ຖ່າຍນຳລາວໄດ້ມື້ໜຶ່ງເຕັມໆເລີຍນະ. ລາວກໍໃຫ້ຄວາມຮ່ວມມື ພາໄປຫັ້ນ ພາໄປເກັບໜໍ່ໄມ້ ເກັບປູ ເກັບປາ ເກັບຫອຍ. FC ລາວຫຼາຍເດ້ ນ້ອງໃຈເດ້. ກໍຄືເຫັນນ້ອງເໜືອ ທາງພຸ້ນເຫັນບໍ່ ນ້ອງເໜືອກໍ ເພິ່ນກໍໄດ້ FC ເພິ່ນກໍຊ່ອຍເຮັດເຮືອນເຮັດຊານເດ້. ຈັກວ່າໃກ້ຊິແລ້ວແລ້ວບໍ່ຈັກ ດຽວມີເວລາຊິເຂົ້າໄປອີກເດີ. ເວົ້າໂລດ ເວົ້າສະແດງອອກໂລດວ່າຊັ້ນຊະ. ໂອເຄພີ່ນ້ອງ ນີ້ຄືຂອງຊ່ວຍເຫຼືອຈາກເມືອງໄທພີ່ນ້ອງເນາະ ຈາກແມ່ດາ ແມ່ດາທາງເມືອງໄທເດີພີ່ນ້ອງ ຝາກເງິນມາໃຫ້ບ່າວຈ້ອຍ 500 ບາດ ໃຫ້ຊື້ຂອງມາໃຫ້ກັບນ້ອງຕຽງເພິ່ນວ່າເດີ. ຕ້ອງຂໍຂອບບຸນຂອບຄຸນທາງແມ່ດາຫຼາຍໆເດີພີ່ນ້ອງເນາະ. ກະມີເປັນມາມ່າຂອງຫວຽດນາມພີ່ນ້ອງເນາະ ໜຶ່ງແກັດເດີ. ດີໃຈບໍ່? ໂດຍ ບັດນີ້ ໂອ້ຍເນາະ ໂດຍ ໂດຍແຮງໆແດ່ ໂດຍ ຢ່າຫຍັບໄປຫຼາຍ ຫຍັບມາໃກ້ໆອ້າຍນະ. ໂອ້ຍ ຄືຢ້ານແທ້ເນາະ. ໂດຍ ບັດນີ້ ໂດຍ ແນມກ້ອງເດີ ແລ້ວກໍປາກະປ໋ອງພີ່ນ້ອງ ຂອງໃຊ້ໃນຄອບຄົວ ມີແປງສີຟັນ ມີຢາສີຟັນ ມີຜົງຊັກຟອກ ປຣິສ ມີສະບູ ມີຢາສະຫົວ. ໝົດແລ້ວບໍ່? ໝົດແລ້ວເນາະ. ໄດ້ປະມານນີ້ແຫຼະພີ່ນ້ອງ 500 ບາດ ກະບ້ານເຮົາກະຂອງຄ່າໃຊ້ມັນແພງຢູ່ແລ້ວ. ດີແລ້ວຍັງໄດ້ສ່ຳນີ້ ເປັນຂອງຝາກຈາກເມືອງໄທເດີຫຼ້າເດີ. ເອົາ ເພິ່ນຝາກເງິນມາໃຫ້ອ້າຍ ອ້າຍມາຊື້ໃຫ້ເຈົ້າເດີຫຼ້າ ໄວ້ໃສ່. ດີໃຈບໍ່? ໂດຍ. ໂອ້ ໂດຍ ບັດນີ້ ໂດຍ ດີໃຈຫຼາຍ. ໂດຍ ດີໃຈຫຼາຍ. ຂອບຄຸນ ຜູ້ໃຫຍ່ໃຈບຸນ ຜູ້ໃຫຍ່ໃຈບຸນ ຫຼາຍໆເດີ ຫຼາຍໆເດີ. ເກັບໃສ່ຖົງໄວ້ເລີຍຫຼ້າບັດນີ້ ເກັບໄວ້ເລີຍ. ພໍດີສະບູນີ້ກໍໃສ່ສຸໃສ່ອາບ ຢາສະຫົວ ກັບໄວ້ຊັກເຄື່ອງ. ໂອ້ ຄ່າຄອງຊີບຢູ່ລາວມັນແພງຢູ່ແລ້ວພີ່ນ້ອງ ໄດ້ສ່ຳນີ້ແຫຼະ. ບັດໄປສັກເຂົ້າໄຮ່ກໍໄປແລ້ວເນາະ. ໄປເອີຍ ໄປສັກນຳຍາຍເພິ່ນແຫຼະພີ່ນ້ອງ ສັກເຂົ້າ ປູກເຂົ້າໄຮ່. ໄປສອງສາມມື້ ຈະໃຫ້ມັນຢູ່ເຮືອນອີກ. ອໍ ບັດແລ້ວ ຕັກນ້ຳຕຳເຂົ້າ ຕັກນ້ຳຕຳເຂົ້າ ໄອ້ຊ່ອຍ ໄປສອງສາມໂມງມາຕິລາວນັ້ນ. ບໍ່ແມ່ນສອງສາມມື້ ປະມານຕອນ 2 ໂມງມາ. ຍາຍເພິ່ນວ່າ ໜຶ້ງເຂົ້າແລ້ວ ຕັກນ້ຳແລ້ວ. ບໍ່ເຫັນເພິ່ນເຮັດວຽກຈັກເທື່ອ ເຫັນຢູ່ເນາະ ກໍແມ່ນວ່າບໍ່ເຫັນ ພີ່ນ້ອງ ເຫັນຢູ່. ເຮົາມາບໍ່ທັນ ໄປໝົດມື້ເຈີ ບໍ່ມີໃຜຕັກນ້ຳໜຶ້ງເຂົ້າ. ໄປຕອນເຊົ້າແລ້ວ ຕອນບ່າຍໆແລ້ວໃຫ້ນ້ອງຕຽງນີ້ມາເນາະ. ມາຫາບນ້ຳ ດັງໄຟ ຕັກນ້ຳຕຳເຂົ້າ ພີ່ນ້ອງ ຕັກນ້ຳຕຳເຂົ້າ ເຮັດຢູ່ເຮັດກິນນະ ແທນຍາຍເພິ່ນ ເພື່ອຍາຍເພິ່ນມາແຕ່ໄຮ່. ດີໃຈເນາະ ໄດ້ເຄື່ອງຊ່ວຍເຫຼືອແລ້ວເນາະ. ດີໃຈ. ມື້ໜ້າໃຫ້ເວົ້າເກັ່ງໆກວ່ານີ້ເດີ. ໂດຍ. ຕ້ອງມີລະ ມື້ໜຶ່ງເປັນມື້ຂອງເຮົາ. ບໍ່ແມ່ນແຕ່ວ່າເຮົາຊິບໍ່ໄດ້ຕະຫຼອດ ເຮົາກໍໄດ້ ມື້ເທື່ອໂລກເພິ່ນກໍບໍ່ໄດ້ໃຈແຄບຕໍ່ເຮົາດອກ ມັນຫາມີດອກ. ລາງເທື່ອກໍມີຜູ້ໃຫຍ່ໃຈບຸນເພິ່ນຢິບຍື່ນຊ່ອຍ ອາດຈະເປັນເມັດເງິນບໍ່ຫຼວງບໍ່ຫຼາຍ ແຕ່ກໍຄືນ້ຳໃຈເນາະ. ມື້ໜ້າອ້າຍຈ້ອຍຖ່າຍດູໆ ກໍມີ FC ເພິ່ນຝາກນັ້ນຝາກນີ້ບໍ່ ຫຼືວ່າກໍຝາກເງິນມາໃຫ້ອ້າຍຈ້ອຍນຳມາໃຫ້ບໍ່ ປະມານນີ້ແຫຼະພີ່ນ້ອງ. ນ້ອງຕຽງພີ່ນ້ອງ ນີ້ກໍດີໃຈແລ້ວເພິ່ນວ່າ ກໍດີໃຈສ່ຳນີ້ແຫຼະພີ່ນ້ອງ ເພິ່ນບໍ່ຄ່ອຍກ້າສະແດງອອກດອກ ເພາະວ່າເຂົາເຈົ້າບໍ່ຮູ້ຊິທຳໂຕແບບໃດພີ່ນ້ອງ ຢູ່ໜ້າກ້ອງເດ້ ຄ່ອນຂ້າງອາຍຫັ້ນແຫຼະ. ແຮງກະເຕັກໝູ່ມາລໍ້ລຽນນີ້ ແຮງກະເຕັກພີ່ນ້ອງ ໝູ່ມາຫຍອກນີ້ ແຮງບໍ່ເປັນເລີຍພີ່ນ້ອງ ບໍ່ຈັກແນວຊິເຮັດເລີຍໃນກ້ອງໃນຄລິບນີ້. ໝູ່ເຫັນໃນຄລິບອອກນີ້ອາຍບໍ່? ໝູ່ມາຫຍອກນີ້ອາຍບໍ່? ອາຍ. ອາຍເຮັດຫຍັງ? ຢ່າເຂົາແຫຼະບັດນີ້ເດີ ຢ່າໄປສໍ້ເດີບັດນີ້ເດີ. ອາຍກໍເລື່ອງຂອງຂ້ອຍແລ້ວບັດນີ້ເດີ ອ້າຍຈ້ອຍລາວມາຊ່ອຍແລ້ວເດີ. ເອົາລະພີ່ນ້ອງ ເຮົາຊິໄດ້ຈົບຄລິບໄວ້ສ່ຳນີ້ລະ. ຂໍຂອບບຸນຂອບຄຸນທາງຜູ້ໃຫຍ່ໃຈບຸນທາງເມືອງໄທຫຼາຍໆເດີ ທີ່ໃຫ້ບ່າວຈ້ອຍເປັນສະພານບຸນໃນຄັ້ງນີ້. ພ້ອມກັບຂໍຂອບບຸນຂໍຂອບຄຸນ FC ທຸກໆທ່ານທີ່ໃຫ້ການສະໜັບສະໜູນຕະຫຼອດສະເໝີມາພີ່ນ້ອງ. ພົບກັນໃໝ່ໃນ EP ໜ້າເນາະ. ສຳລັບ EP ນີ້ຕ້ອງຂໍຂອບໃຈ ຂໍຂອບບຸນຂອບຄຸນ. ເອົາ ສະບາຍດີບັດນີ້. ສະບາຍດີ. ບາຍບາຍບັດນີ້. ບາຍບາຍ. ໂອ້ຍ ຝົນຕົກ ພາກັນມາຫຼົບຝົນ ອອກມາແຕ່ບ້ານນ້ອງຕຽງພີ່ນ້ອງ. ຫຼົບຝົນກະສ່ຳບໍ່ໄດ້ຫຼົບພີ່ນ້ອງ. ພຸ້ນລົດຈອດຢູ່ພຸ້ນ. ລົດກໍຈະປຽກຢູ່ລັບໆ ນີ້ແຫຼະຍັງມີບ່ອນຫຼົບ. ແນວນີ້ແຫຼະພີ່ນ້ອງ ຊ່ວງນີ້ເຂົ້າຊົນນະບົດ ພະຍາຍາມຕະຫຼອດ. ຊື້ເສື້ອກັນຝົນນີ້ລະ. ເສື້ອກັນຝົນຍັງທັນໄດ້ຕຽມ ຍັງທັນໄດ້ຕຽມຮັບມືກັບໜ້າຝົນຢູ່ພີ່ນ້ອງ ຍັງຊິວໆຢູ່. ນີ້ຝົນຕົກແຮງໃດ໋ ອອກມາຮອດນອກແລ້ວພີ່ນ້ອງ. ແລະຫຼົບຝົນ ກະວ່າຝົນຢຸດຕົກແລ້ວເຮົາຈັ່ງເດີນທາງກັບເລີຍ. ຊ່ວງນີ້ຝົນກະເປັນລະດູ ຢູ່ເຊໂປນນີ້ຕົກທຸກມື້ທຸກວັນເລີຍເດ້ພີ່ນ້ອງເອີຍ. ບ່າຍມາແລ້ວຕົກ ບ່າຍມາແລ້ວຕົກ ບ່າຍມາແລ້ວຕົກ. ໜ້າຈະເປັນພາຍຸລະດູຮ້ອນນັ້ນແຫຼະ ຍັງບໍ່ແມ່ນຍາມຝົນເນາະ. ກໍແມ່ນລະ ຫຼືວ່າລະດູຝົນແລ້ວບໍ່ພີ່ນ້ອງ? ຮອດລະດູຝົນແລ້ວບໍ່? ເດືອນຫົກລາວແລ້ວ ຈະຕົກກາຕົກນັ້ນລະ. ສາວຜູ້ໄທວ່າເດືອນຫົກລາວແລ້ວ. ເດືອນຫົກລາວມັນຈະຕົກເດ້ ເຈົ້າຫວ່ານກ້າຫວ່ານຫຍັງ. ເຂົາຕົກກ້າເດ້. ໂອ້ຍ ຕົກຢູ່ແຖວອາດສະພອນ ສຽງກົບສຽງຂຽດຮ້ອງແອກໆເນາະ. ໂອເຄພີ່ນ້ອງ ພັກຜ່ອນໜ້ອຍໜຶ່ງ ໃຫ້ຝົນຢຸດຕົກ ຈັ່ງອອກເດີນທາງກັບເລີຍ. ກັບແລ້ວບາດນີ້ພີ່ນ້ອງເອີຍ. ກັບກ່ອນບາດນີ້ ສອງເທື່ອຊຶ່ງລະ. ຍັງບໍ່ຮອດເຮືອນຢູ່ພີ່ນ້ອງ ສອງເທື່ອແວະແລ້ວ. ໂອ້ ບໍ່ຕົກດີ ຍັງອີກ 7 ກິໂລເພິ່ນວ່າ. ຈະເອົາບໍ່ ເອົາອັນນີ້ບໍ່ ແລ່ນເລີຍບໍ່? ຮະ? ຍັງໄມ່ເຖິງບ້ານວ່າ ຍັງໄມ່ເຖິງບ້ານພີ່ນ້ອງເອີຍ. ຕາຍແລ້ວ ໂອ້ຍ ມອດແລ້ວບໍ່ໂທລະສັບຈານ? ຜ້າແຕກເດ້ເຮີ້ຍ. ອໍ ນີ້ໃຊ້ໂທລະສັບຢ້ານເດີພີ່ນ້ອງ. ໂອ້ ຍັງບໍ່ຮອດບ້ານຮອດເຮືອນຢູ່ພີ່ນ້ອງ. ແລ່ນເລີຍບໍ່ເນາະ? ແລ່ນເລີຍບໍ່? ເອົາເຄຍຂອງຂ້າງໃນອອກ ປຽກໄດ້ ແລ່ນເລີຍ ປຽກເລີຍ. ເອົາ ໂຕນີ້ມັນເຂົ້າສະໜິມໄດ້ ໄປຖືກນ້ຳໄດ໋. ເອົາອີກ ຄືນີ້ນະນີ້ ໄອ້ນີ້ນະ ໄອ້ກະຕຸກນ້ຳນີ້ທີ່ມັນບໍ່ຈຳເປັນນີ້ ອັນນີ້ກໍໄມ້ມັນນະ. ໄອ້ແບັດກ້ອງກໍຢູ່ນີ້ເດ້ ແບັດກ້ອງ ຫາກໍຄິດອອກ. ໂອ້ ເພື່ອຊິຮອດບ້ານເນາະ. ເຄຍ ເຄຍ ເຄຍຂອງ ເຄຍຂອງ. ເອົາ ອັນນັ້ນກໍຊິເອົາອອກບໍ່? ເອີ ເອົາມາໃສ່ນີ້ເພິ່ນ. ອໍ ໃສ່ກະເປົາ. ໂອເຄພີ່ນ້ອງ ແລ່ນເລີຍ ເພິ່ນວ່າແລ່ນເລີຍ ບຸກເລີຍ. ສາວຜູ້ໄທວ່າບຸກເລີຍ ຝົນຕົກກໍບໍ່ຢ້ານ ມັນຄ່ຳແລ້ວ. ເພິ່ນວ່າເປັນຫ່ວງລູກຢູ່ບ້ານນີ້. ເອົາ ເດີນທາງຕໍ່ພີ່ນ້ອງ. ເດີນທາງກ່ອນພີ່ນ້ອງ. ເປັນແລ້ວ. ເກີດມາຊີວິດບ້ານໆ ບ່າວຈ່ອຍໂຕມາທາງດິນດານ ໄມ່ເຄີຍຄິດຫວັງຈະໄປສູງ ພຽງແຄ່ໃຈຮັກຈະທຳ ເຮັດງານຕາມຄວາມຝັນ ຊ່ວຍທຸກຄົນໃຫ້ໄດ້ເພິ່ງພາ ເປັນຢູທູບເບີສະພານບຸນ ເສັ້ນທາງຂອງບ່າວຈ່ອຍນີ້ ບ່າວຈ່ອຍກົ້ມໜ້າກົ້ມຕາ ທຳດີດ້ວຍໃຈແສນຈິງ ຄອຍເປັນສະພານໃຫ້ທຸກສຸກໃຫ້ກັນໄດ້ພຽງນີ້ ເພື່ອນພີ່ນ້ອງທີ່ພໍມີ ແບ່ງປັນທຸກແລະສຸກໄປ. ແວະເຂົ້າມາພົບກັນໄດ້ໃນຊ່ອງບ່າວຈ່ອຍທາງຢູທູບ ຊີວິດຂອງບ່າວເບື້ອງຫຼັງ ໃຫ້ຮູ້ເລື່ອງລາວທີ່ມີຄວາມຈິງ ຄວາມທຸກ ຄວາມສຸກ ພໍພຽງທີ່ໃຈໄມ່ເຄີຍປ່ຽນແປງ ເປັນຢູທູບເບີສະພານບຸນ ເສັ້ນທາງຂອງບ່າວຈ່ອຍນີ້ ບ່າວຈ່ອຍກົ້ມໜ້າກົ້ມຕາ ທຳດີດ້ວຍໃຈແສນຈິງ ຄອຍເປັນສະພານໃຫ້ທຸກສຸກໃຫ້ກັນໄດ້ພຽງນີ້ ເພື່ອນພີ່ນ້ອງທີ່ພໍມີ ແບ່ງປັນທຸກແລະສຸກໄປ ແວະເຂົ້າມາພົບກັນໄດ້ ໃນຊ່ອງບ່າວຈ່ອຍທາງຢູທູບ ຊີວິດຂອງບ່າວເບື້ອງຫຼັງ ໃຫ້ຮູ້ເລື່ອງລາວທີ່ມີຄວາມຈິງ ຄວາມທຸກ ຄວາມສຸກ ພໍພຽງທີ່ໃຈໄມ່ເຄີຍປ່ຽນແປງ ເປັນຢູທູບເບີສະພານບຸນ ເສັ້ນທາງຂອງບ່າວຈ່ອຍນີ້ ບ່າວຈ່ອຍກົ້ມໜ້າກົ້ມຕາ ທຳດີດ້ວຍໃຈແສນຈິງ ຈາກໃຈຂອງບ່າວຈ່ອຍນີ້ ສູ່ໃຫ້ຄົນດີເພິ່ງໄດ້ ເປັນສະພານຂອງມິດໄມຕີ ເພື່ອທຸກຄົນທີ່ມີນ້ຳໃຈ. ລອດເລີຍ. ເດ້ ໄດ້ແຕ່ມາຮອດທາງເຂົ້າເຮືອນ ແລ່ນກະແຕ ຍັນແວ່ເຮົາຫານນັ້ນແຫຼະ. ດີຮອດເຮືອນພີ່ນ້ອງເອີຍ. ໄປ ດີຮອດເຮືອນ ຕີນລົດກະແບນ. ເອີຍ ໜາວໆ ພີ່ນ້ອງ. ດີຮອດເຮືອນພຸ້ນ ເຮືອນຢູ່ພຸ້ນ. ອັນນີ້ເຮືອນຍ່າໂຕນີ້. ໜາວໆ ອັນນີ້ລູກບໍ່ໄດ້ຢ້ານບໍ? ຢູ່ເຮືອນນີ້ແຫຼະ ແມ່ນມາເປັນເຄິ່ງກະ ຢູ່ເຮືອນຍ່ານີ້ແຫຼະ. ໂອ້ ໜາວ ໜາວ ພີ່ນ້ອງ. ໄປໆ ພຸ້ນເຮືອນ ສາວໄທກໍບໍ່ຈ່ອຍ ຢູ່ພີ້ຝົນບໍ່ໄດ້ຕົກແຮງ. ໄປ ເຮືອນພຸ້ນ. ໂອ້ຍ ໜາວ ພໍດີປຽກໝົດເລີຍ ພໍດີຮອດເຮືອນ. ມື້ອື່ນພຸ້ນລະຈະໄປເນາະ ມື້ອື່ນຈະໄປຕົວນັ້ນ. ຄ່ຳແລ້ວຕອນນີ້ກະ ມັນລະມີແປລະແຊັບມາຮອດ. ທຳໄມຄືໄກ່ຕົກນາ? ບໍ່ໄກ່ຕົກນ້ຳແລ້ວ ເກັບອີກຊີບ ເກັບອີກຊີບ. ໄປໆ ໂອ ເຄ ພີ່ນ້ອງ ຮອດບ້ານຮອດເຮືອນຊານແລ້ວເດີ ສະບາຍດີ. ກ້ອງເພິ່ນກໍນ້ຳຝົນເດ້.